መርሐባ ብኩም ወደለ ዲብ ሀሌኩም ቃድረ ሰላመትና ከበቶ ሓይሳም ወሓይሳት መተቅብለት ናይ እላ ሰዓት አክባር እግል ቀድምኩም ሰልፍ ለዐበየ ርእስ አክባር እቡ ክነአስተብዴ። ኤሪትርያ ወኢትዮጵያ ናይ ሕበር አዋጅ ሰላም ወመስኖዮት ፈረመያ። ርኢስ እስያስ እግል ዶክቶር አቢይ ወመልሂቱ ሕራብ ወዳ። ልኡክ ኢትዮጵያ ዲብ ኤሪትርያ ረአይ ሰላም ወደሐ። ማሕበር ስከር ኤሪትርያ ሳልሳይ ወዕላሁ ሰርገላ። ወዚር ካርጅየት ብሪጣንያ ምን ሰልጣቱ ክምሰል ከረ ሸረሐ። ቱኒዝ ህጁም ዲብ አንፋር አምን ክምሰል ገብአ ሸረሐ። ጃፓን ብቆት ጠረቅ ክምሰል ሀሌት ተአመረ። እት ተፋሲሉ እግል ንትዐዴ፣ ኤሪትርያ ወኢትዮጵያ ዮም 9 ዩልዮ ናይ ሕበር አዋጅ ሰላም ወመስኖዮት ፈረመያ። እሊ እት አስመረ ለትፈረመ ናይ ሕበር አዋጅ፣ እት አካን ደውለት ኤሪትርያ ርኢስ እስያስ አፈወርቂ፣ እት አካን ፌዴራልየት ዲሞቅራጥየት ጅምሁርየት ኢትዮጵያ ሄኒ ርኢስ ውዘራእ ዶክቶር አቢ አሕመድ ፈረመው እተ። እብ አሳስ እሊ ሐምስ ኑቃጥ ለሸምል ናይ ሕበር አዋጅ፣ ዲብ ፍንጌ ኢትዮጵያ ወኤሪትርያ ለጸንሐ ቴለል ሐርብ እንደ አክተመ፣ ሐዳስ መርሐለት ሰላም ወመስኖዮት ክምሰል ትትከሰት፣ ክልኢተን ሕኩማት መሳልሕ ሸዐበን ለከድም ተዓውን ሲያሰት፣ እቅትሳድየት፣ እጅትማዕየት፣ ዓዳት ወእምን እግል ልሽቀው ክምሰልቶም፣ እት ፍንጌ ክልኢተን ድወል ናይ መዋሰላት፣ ተጃረት ወእትሳላት ህድግ እብ ድግማን እግል ለአንብት፣ ሀለዮት ዲፕሎማስየት ወወራታት እግል ልትጀደድ፣ ቀራር ሕዱድ ኤሪትርያ ወኢትዮጵያ ፈዓል እግል ልግባእ ክምሰልቱ፣ ክምሰልሁመ ክልኢተን ለድወል ናይ መንጠቀት ሰላም ወዐማር ተዓውን እግል አድመኖት እብ ሕበር እግል ልክደመ ክምሰልቱ ሄኒ ተአመረ። እት ደንጎባ ክልኢቶም ለሕኩማት እግል ፈተች ኤሪትርያ ወኢትዮጵያ ክምሰልሁመ እግል ኩሎም ሔዝየት ሰላም ሐምዴሆም እት ቀድሞ፣ እትላ ተእሪከይት ኢነት መስኖዮቶም ወሰደይቶም እግል ለአደቅቦ ሄኒ ላከው። እሊ ክእነ እት ሀላ፣ ርኢስ ውዘራእ አቢ አሕመድ ዲብ ኤሪትርያ ለወደያ ናይ ክልኤ አምዕል ዝያረት ሽቁል እንደ አትመመ፣ ዮም ሰር አምዕል እስክ ዐዱ ሳርሐ። ርኢስ እስያስ አፈወርቂ፣ ውዘራእ ወሜርሐት ድያናት ሄኒ እት ድንያይ ምክረይ ጥያራት አስመረ እንደ ሐድረው፣ እብ ነሺድ ወጠኒ ኤሪትርያ ወኢትዮጵያ ለተላ ስርሐ ረስሚ ወደው እግሉ። ርኢስ እስያስ አፈወርቂ እግል ሕሽመት ርኢስ ውዘራእ ፌዴራልየት ዲሞቅራጥየት ጅምሁርየት ኢትዮጵያ ዶክቶር አቢ አሕመድ ዮም ማሌ 8 ዩልዮ ሕራብ ወደ እግሉ። ለውዘራእ ውቁላም ሰብ ሰልጠት ሕኩመት ወጀብሀት ሜርሐት ድያናት ኤሪትርያ፣ እት ኤሪትርያ ለመርከዞም ዲፕሎማሲይን ወብዕዳም ዐዙመት ለገብአት እግሎም እት ቃዐት አቅሊም ምግብ ለገብአ ሕራብ፣ አህምየት ሰላም ወሻረከት ተዓውን እብ ዓመት ገበይል ኤሪትርያ ወኢትዮጵያ ፍንቱይ እበ ሸሬሕ ናይ ዓዳት ወዘበናይ ሐልየት ለተለ ዐላ። ርኢስ እስያስ አፈወርቂ እት አስመዐ ከሊመት፣ ሸዐብ እብ ገበይ ጥልቀት እግል ርኢስ ውዘራእ አቢ ውህቱ ለመርሖ ሐሽም ውቁል ለወደያ ከብቴ ናይረት፣ ተአምርተ ናይ አማን ሸሬሕ ክምሰልቱ እሸሬሕ፣ እግል ዝያድ 20 ሰነት ለበዳ ወቀት ወለ ከሰርናሁ አብካት እግል ነዐውት፣ ዶክቶር አቢ ለነሰኦ ሕርያን ድቁብ ሐቆ ለሐመዳ፣ እት መጠውርከ ህሌነ እት ልብል ሄነ አከደ እግሉ። ርኢስ ውዘራእ አቢ አሕመድ እብ ተረቱ፣ እትላ ተእሪከይት ሙናሰበት እብ ሸዐብ ወሕኩመት ኤሪትርያ ለገብአት እግሉ ሕድርኖት ሐምዴሁ እንደ ቀደመ፣ ርኢስ እስያስ አፈወርቂ እት ቅድየት ሰላም ወስን ግዋሬ ለአርአያ ንየት ወመትሐሳር ሐቆ ለሐመዳ፣ መርሐለት ኢሰላም ወኢሐርብ እንደ አክተምና፣ ሰእየት ለልሀይብ ምዕራፍ ሰላም ወመስኩበት መትዓዳይና እግል ሸዐብ ኤሪትርያ ወኢትዮጵያ አሰናይነ እግል ኢበል እፈቴ ቤላ። ግረ እላ ስማዕ ሐርብ ወድግም ናይ ሐርብ አክል ለቤላ ርኢስ ውዘራእ አቢ፣ እት ፍንጌ ገበይል ኤሪትርያ ወኢትዮጵያ ለልትበኔ ክብሪ ሰላም፣ መስኩበት፣ ሰደይት ወሽራከት እግል ገበይል ቀር አፍሪቃመ ምን ገብእ ለልአሰክብ ክምሰልቱ እሸሬሕ፣ ምን አዜ መትከሳት ሚነት፣ ሐረከት ሸዐብ ምን ወአስክ ክምሰልሁመ መትአንባት ክደማት ሰፈርያ ጥያራት እት እትፋቅ ክምሰል ባጽሐ ሸረሐ። እሊ ክእነ ዲብ ሀላ፣ ርኢስ እስያስ አፈወርቂ እግል ርኢስ ውዘራእ አቢ አሕመድ እት መስከቡ ሕራብ ናይ ቡን ሐቆ ለአዳለ እግሉ፣ እት ድዋራት ድርፎ እንደ ጌሰ እቡ ለባሰጥ ሽክል መካሪት አርድ አተቅበለዩ። እት ኤሪትርያ ለገብአት እግሎም ሕድርኖት ዐሽም ሸዐብ ኤሪትርያ እግል ሰላም ወስን ግዋሬ ለዋዴሕ ክምሰልቱ፣ ልኡክ ፌዴራልየት ዲሞቅራጥየት ጅምሁርየት ኢትዮጵያ ሐበራ። ወዚር ካርጅየት ዶክቶር ወርቅነህ እግል ዔማት አክባር ኤሪትርያ እተ ሀበየ ሐብሬ፣ ለገብአት እግሎም ሕድርነት ክልኢቱ ለገበይል እግል ሰላም ወመስኩበት ለቦም ተ ንየት ለሸሬሕ ክምሰልቱ እት ለሐብር፣ ሸዐብ ኤሪትርያ እብ ዓመት ሸዐብ መዲነት አስመረ ፍንቱይ እለ ተእሪከይት አምዕል ሸዋሬዕ እት ተንክር እብ ዛይደት ሕሽመት ዐየዶቱ ተአምርተ ናዩ ክምሰልቱ እት ለሐብር ሐምዴሁ ሸርሐ። እተ ሐልፈየ 20 ሰነት እበ ከለቃ ቴልል ለእግሉ ከሰርነ አብካት ለእንበድል እቡ ሰእየት ለተህይብ መርሐለት ሰላም ሰበት ባጽሐት፣ ክልኢቱ ገበይል እንዴ ተዓወነ ወግረ እንዴ ኢለአቀምት ናይ ሕበር ዐቦት ወመትቀዳም እግል አከዶት ለቦምቱ መዳላይ ለልአሸክክ ክምሰል ኢኮን አከደ። በዐል ልሳን ቤት ጎማት ፈደሬሽን አሰይዳ ኬርያ እብራሂም እብ ተረታ፣ እለ ታሪከይት አምዕል ዲብ ፍንጌ ክልኢቱ ገበይል ድፉን ለጸንሐ ሰላም ወፈተ ለትሐንፍል እተ መናሰበት ክምሰል ዐለት እት ተሐብር፣ ምን ሸዐብ ኤሪትርያ ለረከብናሁ ሕድርኖት ኢኮን፣ እግል 20 ሰነት እግል ሐቴ አምዕልመ እግል ትትፈንተዮ ለልትቀደር ሸዐብ ኢኮን ትቤ። እብ ክልኢቱ ጀሃት ገብእ ለጸንሐ ጅህድ ሰላም እት ደንጎባ ምዕራፉ ክምሰል በጽሐ ተአክድ ሄኒ፣ እብ መጃላት እቅትሳድ፣ እጅትማዕየት ወዐማር እግል ረሸዶት ናይ ሙስተቅበል ለዐበ ወቀይ ክምሰልቱ ሄነ አፍሀመት። ርኢስ እስያስ አፈወርቂ እብ አሳስለ ወደየ እግሉ ዐዙመት፣ ዲብ ዮም 8 ወ9 ዩልዮ እት ኤሪትርያ ዝያረት ረስምየት ለሰጀለ ርኢስ ውዘራእ ዶክቶር አቢ አሕመድ ለመርሖ ውቁል ሐሽም ፌደራልየት ዲሞቅራጥየት ጅምሁርየት ኢትዮጵያ፣ ወዚር ካርጅየት ዶክቶር ወርቅነህ ገበዩ፣ በዐል ንሳል ምጅልስ ወከይል ሸዐብ አሰይዳ ሙፍርሓት ካምል፣ በዐል ንሳል ቤት ጎማት ፈደሬሽን አሰይዳ ኬርያ እብራሂም፣ ክምሰልሁመ ርኢስ አቅሊም ዐፈር ሓጅ ስዩም አወል ወብዕዳም ለልትረከቦ እቶም ዐለው። መሕበር ወጠን ስከሪ ኤሪትርያ ዲብ ዮም 7 ዩልዮ ሳልሳይ ወዕላሁ እት አስመረ ቃዐት መሕበር ወጠን አዋልድ አንሳት ኤሪትርያ ሰርገላ። እተ አዕዳእ መሕበር ክምሰልሁመ ወከይል ወጠንያይ መሓብር ወዐዙመት ለገብአት እግሎም ጋሻ እተ ሐድረው እቱ ወዕላ፣ ርኢስላ መሕበር ዶክቶር ጎይትኦም መብረቱ እተ አስመዐ ከሊመት፣ ምጅተማዕ ፈሙ ዲብ ራቀቦት ወዳፍዖት ሕማም ስከሪ እንዴ አዜተ፣ እግል ሕማም ስከሪ ለወደያ መርዒት ክምሰል ዓደት እግል ልስበቅ እት ልትፋኔ፣ እግል ውዛረት ዓፍየት ፈድለ ለትወድዮ እግሎም እብ ለሀለ ለተህይብ አድውየት ወክደማት ሕክምና ሐመዳ። እት ውዛረት ዓፍየት ናይ ዶሉ መዲር ዓፍየት ሸዐብ ዶክቶር ዐንደብርሃን ተስፋጼን እብ ተረቱ፣ እት ለትፈናተ መጃላት ዓፍየት ስጁል ለሀለ ዐውቴታት እግል አዳቀቦት ምስለ ውዛረት ወሰብ ሽርከታ መትዓዋን ጅህድ ዛይድ ክምሰል ለአተላሌ እት ለአክድ፣ እት መጃላት መዳፍዐት ወመራቀበት ሕማም ስከሪ ምስል መሕበር ስከሪ እንዴ ትመቃርሐ ክምሰል ሸቄ ሄኒ መዳላዩ አከዳ። እት ደንጎባ ስታት ድስቱር እግል ሙእተምሪን ሐቆለ ቀርአ፣ መሳደቀት ገብአት እቱ። እግለ መጽእ ሰለስ ሰነት እግለ መሕበር ለትከድም ልጅነት ሄኒ ተሐሬት። ዲብ ሰነት 1996 ለተአሰሰ መሕበር ወጠን ስከሪ ኤሪትርያ ሐድ 15,000 አዕዳእ ለሸምል መሕበር ቱ። ሓይሳም ወሓይሳት መተቅብለት አክባር ዐደት ለታምም ሀላ፣ ኮለ መትዐደይት አክባር። ወዚር ካርጅየት ብሪጣንያ ቦሪስ ጆንሰን ዮም 9 ዩልዮ እብ ምራድ ኖሱ ምን ስልጠቱ ክምሰል ከረ ሸረሐ። እሊ ኦሮ ምን አግዳ ምጅልስ ርኢሰት ውዘራእ ቴሬዝ ማይ ላቱ ውቁል ዲፕሎማሲ፣ እግል ሲያሰት ርኢሰት ውዘራእ ቴሬዝ ማይ እት ቅድየት ፈጊር ብሪጣንያ ምን እትሓድ አውሮፓ እንዴ ዐረዳቱ ምን ስልጠቱ ክምሰል ከረ ሸሬሕ ለሀላ። ለቅድየት እምበል እላመ፣ መስኡል ሽኡን ካርጅየት ዲብ በርናምጅ ፈጊር ብሪጣንያ ምን እትሓድ አውሮፓ እንዴ ገአ ከድም ለጸንሐ ዳቪድ ቬጋስ ምን ስልጠቱ ክምሰል ከረ ሸረሐ። ለናይ ብሪጣንያ በዐል ስልጠት ርኢሰት ውዘራእ ቴሬዝ ማይ እት በርናምጅ ለፈጊር ትታበዕ በህሌት ገበይ ክምሰል ተትዐግቦቱ እግለ ምስዳር ክምሰል ነስኡ ሸርሑ ለሀለው። ለምስዳር እት ወርሕ ማርስ ሰነት 2019 ምነ እትሓድ እግል ትፍገር ስታተ እግለ ዐለ እግላ ብሪጣንያ መታክል እግል ኢልሳድፋ ብዝሓም መሐልሊን ፈረቶም ሸርሑ ክምሰል ዐለው ለልትፈቀድ ቱ። ጅንስየቶም ለኢትደሌ ሱልሓም እርሃብይን ዲብ ዮም 8 ዩልዮ እግል አንፋር አምር ቱኒዝ ሀደፍ ለወደ ህጁማት ክምሰል ወደው ሸረሐ። እባ ምስል አልጀዛይር እተ ለትሓድድ ድዋራት ለጀረ ህጁም ቅንብለት፣ እብ ውሕዱ ስስ አንፋር አምን ክምሰል ቀተለው ዔማታት አክባር እግል ሸሬሕ ውዛረት ዳክልየት ቱኒዝ እንዴ ዘክረየ ሐበረየ። እሊ ህጁም እሊ ሐቆላ ዲብ ሰነት 2015 እተ ዐድ ለጀረ ወአርወሐት ዐስሮታት አንፋር ለቀትለ ህጁም እርሃብ ለትደቀበ ክምሰልቱ ተቃሪር ለአፍህሞ። ናይ እሊ ህጁም ሓድስ መስኡልየት ለነሰአት ጀህት ምንመ ይህሌት፣ ዳዕሽ ለአወላይ ዔን ክሪት እቱ ለህሌት ወሸክ ገብእ እቱ ለሀላ ሐሽም ክምሰልቱ ሸረሐ። ህጁማት ሕኩመት ቱንስ፣ ሕድ ለሸብህ ህጁማት እግል ትክራዕ ለዕቅቢት እግል ተአደቅባ ቀርርት ክምሰል ህሌት ሄኒ እብ ድግማን ሸረሐ። ዲብ ጃፓን እትለን ለሐልፈየ አምዔላት እበ ረአ ታርቅ ዕልብ ለማይታም ዝያድ 100 ነፈር ባጽሕ ክምሰል ሀላ ልትሸረሕ ሀላ። ለታርቅ ወመደረቱ ዐስሮታት ብዕዳም ቴለሎም ድሉይ ሰበት ይሀላ፣ ዕልብ ማይታም እግል ልወስክ ክምሰል ቀድር ሰብ ማዝ ዐመልየት መንጎፈ አርዋሕ ናይለ ዐድ ሐበረው ከህለው። እብ አሳስለ ብቆት ጠቢዐት ሐድ 2 ሚልዮን ነፈር ክምሰል ሸዕተረው ለሸሬሕ ዲብ ለሐብር፣ ሐቆ ሰነት 2014 ለዐበ እት አዳም ወመምተለካት መደረት ለአጅረ እንዴ ትበህለ ስጁል ክምሰል ሀለ ተአመረ። እት ምግባይ ምውዳቅ ጸሓይ ጃፓን እብ ታሪክ ዝያድ መደረት ለጀረ እቱ ደዋራት ክምሰልቱ ሄኒ እብ ድግማን ልሸራሕ ጻንሕ ቱ። ከሐይሳም ወሐይሳት መተቅብለት ናይ እላ ሰዓት አክባር እትለ ታምም ሀላ፣ ምስል ለተሌ በርናምጃት ምሴት ኬር ወበርከት።